ነጭ ዜናን ባሸቸለም ኮሮና ዩሪ ባሸክ ዩጅ እንደ ተፊዝለም በሰራ እንደንታቸሸ ተዛገጉት ይጣንሸ ጦሳቡድን ጤፈብለ እግዘሪ ሰራ እንደዳር ቤተ እንዳን ቶራነ የቾክ ግዘሩ የጠቅንከ ያፈርተ ሰሚያድባር አፈትነ አሸኒም ቀሪቃሩ ደረገንዳ አጅንፍራክ ባንኸሪ ባዲለንዳ የቾክ ግዘሩ የጠቅንከ ያፈርተ ሰሚያድባር አፈትነ አሸኒም ቀሪቃሩ ደረገንዳ አጅንፍራክ ባንኸሪ ባዲለንዳ ፍራክንደብካ ኦመጋ ፍራክንደብካ ኦመጋ ዜናን ባሸቸለም ኮሮና ዩሪ ባሸት ዩጅ እንደ ተፊዝለም በሰራ እንደንታቸሸ ተዛገጉት ይጣንሸ ጦሳቡን ጤፈብለ እግዘሪ ሰራ እንደዳ ቤተ እንዳን ቶራነ ስፔን ጀርማንም ጆረም ያገባ ወይነረ ብራዚል አሜሪካ ጋና ጅቡቲ ሱዳን ሙራመታ አፍሪካ በሰሰቡት በሳሳሙት ይትጋባ የኸሬ ንትረረቅነም ንትራነ የማሬ የማሬ ሰሜ ሜጥር እሽተገረ ዜጋ ተደንገነ ደረግያነን እማትቤታዊ ወቅቴ ንዘበነ የቾክ ግዘሩ የጠቅንከ ያፈርተ ሰሚያድባር አፈትነ አሸኒም ቀሪቃሩ ደረገንዳ አጅንፍራክ ባንኸሪ ባዲለንዳ የቾክ ግዘሩ የጠቅንከ ያፈርተ ሰሚያድባር አፈትነ አሸኒም ቀሪቃሩ ደረገንዳ አጅንፍራክ ባንኸሪ ባዲለንዳ ፍራክንደብካ ኦመጋ ፍራክንደብካ ኦመጋ ፍራክንደብካ ኦመጋ